ပရိသတ်အပေါင်းတို့အားလုံး သာလီစွ မွတ်ထားပါရှိပါ။ Arakan Princess Media ၏ အေနိ ရခိုင်သက္ကရာဇ် 1383 ခုနှစ်၊ ပြသိုလဆန်း 10 ရက်၊ ခရစ်နှစ် 2022 ခုနှစ်၊ ဇန်နဝါရီလ 11 ရက် အင်္ဂါနေ့ မွတ်ထားပိုင်း သတင်းအစီအစဉ်တိကို စတင်ထုတ်လွှင့်နေပါရေ။ အကျွင်က အစီအစဉ်မှူး ရိုးလှသန္တာပါ။ ဒေကု မွတ်ထားပိုင်း မှာတော့ခါ ဗမာရေးတပ်ဖွဲ့မင်း ဆိုပနာ် သံတွဲမြို့နယ်က ရွာတစ်ရွာကို ရွာလုံးကျွတ်ပြုတ်ဖို့ ညွှန်ကြားထားဆိုရေ သတင်း၊ ဗမာပြည်မှာ 1605တိကို သတ်ဖြတ်မှု များနေလို့ 1605တိ ရခိုင်ပြည်သို့ ထွက်ပြေးလာ ဆိုရေ အကြောင်း၊ စစ်တကုန်းမှာ စက်ရုံတစ်ရုံ မီးလို့ လူ 2 ယောက် သေဆုံး ဆိုရေ သတင်းနန့် ထောင်ဒဏ် 4 နှစ် ဒေါ်အောင်ဆန်းစုကြည်ကို ချမှတ် ဆိုရေ နောက်ဆုံးရ ထိပ်တန်းရောက် ပြည်တွင်းနန့် ဒေသတွင်း သတင်းတိ အပါအဝင် နောက်ထပ် စိတ်ဝင်စားဖို့ ကောင်းရေ နိုင်ငံတကာနန့် အားကစား သတင်းတိကို နားထောင်ကြရဖို့ ဟိုင်ပါရေ။ အဂု အရင်ဆုံးတော့ခါ နောက်ဆုံးရ ပြည်တွင်းနန့် ဒေသတွင်း သတင်းတိကို ကိုထွန်းစံအောင်က တင်ဆက်ပီးလောဖို့ ဖြစ်ပါရေ။ သာလီစွပါ။ ဗမာရေးတပ်ဖွဲ့မင်း ဆိုပနာ် သံတွဲမြို့နယ်က ရွာတစ်ရွာကို ရွာလုံးကျွတ် ပြုတ်ဖို့ ညွှန်ကြားထားဆို သတင်းကို အရင်ဦးဆုံး ပြောပြချင်ပါရေ။ ရခိုင်ပြည် သံတွဲမြို့နယ်က ရွာတစ်ရွာကို ဗမာစစ်တပ်က ရေးတပ်ဖွဲ့မင်း ဆိုပနာ် ဇန်နဝါရီ 15 ရက်နေ့ကို နောက်ဆုံးထားလို့ ရွာလုံးကျွတ် ပြုတ်ဖို့ ညွှန်ကြားထားရေလို့ သတင်း ရဟိုင်ပါရေ။ ရွာလုံးကျွတ် ပြုတ်ဖို့ ညွှန်ကြား ခံထားရရေ ရွာကတော့ခါ သံတွဲမြို့နယ် ကျောက္ကုလတ်အုပ်စု သပြုချိုင် ကြည်သာရွာ ဖြစ်ပီကေ သံတွဲ အခရီစက် ရေငုပ်နန့် ပင်လယ်ဆည်ရေးတပ်က ကျေးရွာအုပ်ချုပ်ရေးမှူးက တဆင့် ညွှန်ကြားစာ ပီးလာရေလို့ ရွာသားတိက ပြောပါရေ။ ယင်း ကြည်သာရွာမှာ အိမ်ခြေ 50 ဟိုင်ပီကေ သူရို့ကို ရွာနန့် မိုင် 20 လောက် ဝေးရေ သစ်ကောက်မှော်ရုံ ကျောက်လမ်းက အဆင်းမ တောင်ကြားမှာ ဘက်ဟိုးတိနန့် ဖို့ထားရေ မြေနေရာမှာ အကွက်ရိုက်လို့ မီးစနစ်နန့် မြေကွက် ချပီးဖို့ စီစဉ်နေရေလို့ သိရပါရေ။ ကျောက္ကုလတ် အုပ်စု သပြုချိုင် ရွာမှာ အိမ်ခြေ 500 လောက် ဟိုင်ပနာ် သပြုချိုင်၊ ရွာသာယာ၊ ကုန်းမြင့်သာယာ၊ MSA၊ ကျုံးနဘဲ၊ ဇီးနဘဲ၊ ငဦးဇီးကုန်း၊ အေးသာယာ၊ သံဖိုဆည်နန့် ကြည်သာရွာလို့ ရွာစုချီတိ ဟိုင်ရေလို့လည်း သိဟိုင်ရပါရေ။ ဆက်လက်ပီကေ ဗမာပြည်မှာ 1605တိကို သတ်ဖြတ်မှုတိ များနေလို့ 1605တိ ရခိုင်ပြည်သို့ ထွက်ပြေးလာ ဆို သတင်းကိုလည်း ပြောပြချင်ပါရေ။ ဗမာပြည်မှာ 1605တိကို ဥပဒေနန့်အညီ ကာကွယ် ထိန်းသိမ်း စောင့်ရှောက်ထားကလည်း စီးပွားဖြစ် သတ်ဖြတ်ရေ လူတိ များနေလို့ ဗမာပြည်သို့ ဝင်ရောက်မှု နည်းလာပီကေ အများစုစွာ ရခိုင်ပြည်ဘက်သို့ ဝင်ရောက် ခိုလှုံလာကြရေလို့ သိရပါရေ။ ဗမာပြည်မှာ ဥပဒေစိုးမိုးမှု အားနည်းပနာ် စီးပွားရေး အခြေအနေတိကြောင့် 1605တိကို အဆိပ်ချ ဖမ်းဆီးစွာ ပြစ်ဒဏ် ပေးစွာတိ ပိုလုပ်လာကြရေအတွက် အရင် နှစ်ကထက် ဗမာပြည်သို့ ဝင်ရောက်မှု နည်းလာပီကေ ရခိုင်ပြည် နံသာကျွန်းဘက်မှာသာ 1605တိ ဝင်ရောက်စွာ ပိုများလာနေပါရေ။ နံသာကျွန်းသို့ ဝင်လာရေ 1605တိမှာ မျိုးသုဉ်းဖို့ အန္တရာယ် ဟိုင်နေရေ ကမ္ဘာ့ အရှားပါးဆုံး ငှက်တိ ရီပုတ်ငှက် မျိုးစိတ်တိနန့် ဌာနေငှက်တိ ပါပီကေ ရှားပါး မျိုးစိတ်ကတော့ခါ နည်းရေလို့ ရခိုင်ဇီဝ မျိုးစုံနန့် မျိုးကွဲ သဘာဝ ပတ်ဝန်းကျင် ထိန်းသိမ်းရေး အဖွဲ့ တာဝန် ဟိုင်ရေ လူတိက ဆိုကြပါရေ။ နံသာကျွန်းစွာ ရသေ့တောင်မြို့နယ်မှာ တည်ဟိုင်ပီကေ ရေမြေ ဧက 22,979 ဧက ကျယ်ပနာ် ကမ္ဘာ့အနှံ့အပြားက ရေဝပ် ဒေသတိကို ထိန်းသိမ်း ကာကွယ်ဖို့ ဖွဲ့စည်းထားရေ ရမ်ဆာ အဖွဲ့ အချက် 6 ချက်နန့် ပြည့်စုံရေအတွက် ရေဝပ် ဒေသ ထိန်းသိမ်းရေး နယ်မြေအဖြစ် 2020 ပြည့်နှစ် မေလ 21 ရက်နေ့က သတ်မှတ် ခံထားရစွပါ။ 1605ကို ဖမ်းဆီးရောဝေကေ မျိုးဇီဝ မျိုးစုံနန့် သဘာဝ ထိန်းသိမ်းရေး နယ်မြေ ကာကွယ် စောင့်ရှောက် ဆိုင်ရာ ဥပဒေနန့် အရေးယူ နိုင်ပနာ် အနည်းဆုံး ထောင် 3 နှစ်ကနေ အများဆုံး 10 နှစ်ထိ ချမှတ်လို့ ရပီကေ ဒဏ်ငွေလည်း ချမှတ် နိုင်ရေလို့ သိရပါရေ။ ထောင်ဒဏ် 4 နှစ် ဒေါ်အောင်ဆန်းစုကြည်ကို ထပ်ချ ဆို သတင်းကိုလည်း ပြောပြချင်ပါရေ။ စွဲထားရေ အမှုတိ မကင်ထဲက ပို့ကုန် သွင်းကုန် ဥပဒေ ပုဒ်မ 8၊ ဆက်သွယ်ရေး ဥပဒေ ပုဒ်မ 67 နန့် သဘာဝ ဘေးအန္တရာယ် စီမံခန့်ခွဲမှု ဥပဒေ ပုဒ်မ 25 တို့အတွက် ဇန်နဝါရီ 10 ရက်နေ့မှာ ထောင်ဒဏ် 4 နှစ် နေပြည်တော် အထူးတရားရုံးက ဒေါ်အောင်ဆန်းစုကြည်ကို ထပ်ချ လိုက်ကြောင်း သိရပါရေ။ သူ့ကို ပို့ကုန် သွင်းကုန် ဥပဒေ ပုဒ်မ အတွက် ထောင်ဒဏ် 2 နှစ်၊ ဆက်သွယ်ရေး ဥပဒေ ပုဒ်မ အတွက် ထောင်ဒဏ် 1 နှစ်နန့် သဘာဝ ဘေးအန္တရာယ် စီမံခန့်ခွဲမှု ဥပဒေ ပုဒ်မ အတွက် ထောင်ဒဏ် 2 နှစ် စုစုပေါင်း 5 နှစ် ချမှတ် ခံရစွာ ဖြစ်ကေလည်း ပို့ကုန် သွင်းကုန် ဥပဒေ ပုဒ်မ နန့် ဆက်သွယ်ရေး ပုဒ်မ အတွက် တစ်ပုဒ်တည်း ကျခံရဖို့ ဖြစ်လို့ ထောင်ဒဏ် 4 နှစ်သာ ကျခံရဖို့ ဖြစ်ပါရေ။ လက်ရှိမှာ ဒေါ်အောင်ဆန်းစုကြည်စွာ အရင်ကလည်း အခြား အမှုတိ အတွက် ထောင်ဒဏ် 2 နှစ် ချမှတ် ခံထားရပနာ် အဂု ထပ်ချခံရရေ 4 နှစ်နန့် ဆိုကေ ထောင်ဒဏ် 6 နှစ်တိ ဟိုင်လာပီကေ နောက်ထပ် အဂတိမှုတိ အပြင် ရွေးကောက်ပွဲ ဆိုင်ရာ အမှုတိကို လည်း ရင်ဆိုင်ရဖို့ ဟိုင်နေသေးရေလို့ လည်း သိရပါရေ။ ဆက်လက်ပီကေ ထိုင်းမှာ COVID-19 ကူးစက် ခံထားရရေ အရှိန်တိကို ဆေးရုံသို့ ချက်ချင်း တက်ဖို့ ထိုင်းဝန်ကြီးချုပ် အမိန့်ထုတ် ဆို သတင်းကို ပြောပြချင်ပါရေ။ ထိုင်းမှာ COVID-19 ကူးစက် ခံထားရရေ အရှိန်တိကို ဆေးရုံသို့ ချက်ချင်း တက်ဖို့နန့် ဆေးရုံထဲက COVID-19 ကူးစက် ခံထားရရေ အရှိန်တိကို တက်ရောက်ခွင့် ပြုဖို့ ဝန်ကြီးချုပ် ပရာယွတ် ချန်အိုချာ က အမိန့်ထုတ် လိုက်ရေလို့ သိရပါရေ။ ထိုင်းအစိုးရ၏ လက်ထောက် ပြောခွင့်ရ ထရန် စရီက ကိုဗစ် ကူးစက် ခံထားရရေ အရှိန်တိကို အစိုးရနန့် ပုဂ္ဂလိက ဆေးရုံတိသို့ တက်ရောက်ခွင့် ပြုဖို့ ပြည်သူ့ကျန်းမာရေး ဝန်ကြီးဌာနကို ဝန်ကြီးချုပ်က အမိန့်ထုတ်ထားရေလို့ ဇန်နဝါရီ 10 ရက်နေ့မှာ ပြောကြား လိုက်ပါရေ။ ဝန်ကြီးချုပ်က အရှိန်တိစွာ လူကြီးတိပဲ ကာကွယ်ဆေး ထိုးမထားလို့ ခုခံအား နည်းပီကေ ရောဂါလက္ခဏာ ပြင်းပြင်းထန်ထန် ခံစားရနိုင်ရေအတွက် ကုသမှုနန့် သန်းတော်ရေ စီးပွားတိ လက်ထဲမှာ ထားဖို့ ညွှန်ကြားထားရေလို့လည်း သူမက ဆိုပါရေ။ ယင်းအပြင် မိန်းဖတိကိုလည်း အရှေ့တိကို လူစုလူဝေး နေရာတိသို့ ခေါ်မလာဖို့နန့် အရှေ့တိ ကူးစက်ခံနေရကေ လျှော့ချဖို့အတွက် မိန်းဖတိကိုယ်တိုင် ကိုဗစ်ကာကွယ်ဆေး အပြည့်ထိုးဖို့ကို ဝန်ကြီးချုပ်က အကြံပြုထားရေလို့လည်း သိရှိရပါရေ။ နောက်ဆုံးအနေနဲ့ စစ်တကောင်းမှာ စက်ရုံတစ်ရုံ မီးလောင်လို့ လူနှစ်ယောက် သေဆုံးဆိုသတင်းကို ပြောပြချင်ပါရေ။ ဘင်္ဂလားဒေ့ရှ်နိုင်ငံ စစ်တကောင်းမြို့က ကော်နီဟတ် ဧရိယာမှာ ဇန်နဝါရီ 10 ရက်နေ့က ပရိဘောဂစက်ရုံတစ်ရုံ အကြီးအကျယ် မီးလောင်ခြင်းကလို့ အနည်းဆုံး အလုပ်သမားနှစ်ယောက် သေဆုံးသွားရေလို့ သိရှိရပါရေ။ စစ်တကောင်းမြို့ P2B ပရိဘောဂစက်ရုံကို ညစာ 3 နာရီ 50 လောက်က မီးလောင်ခစွာ ဖြစ်ပြီးကေ မီးသတ်ကား ဆယ်စီးနန့် မီးငြိမ်းသတ်ခရပနာ ညစာ 5 နာရီ 20 လောက်မှာ မီးထိန်းနိုင်ခရေလို့ စစ်တကောင်း မီးသတ်ဝန်ဆောင်မှုနန့် မြို့ပြကာကွယ်ရေးက လက်ထောက်ညွှန်ကြားရေးမှူး Fruit Housing Center က ပြောပါရေ။ မီးလောင်မှုအတွင်း အနည်းဆုံး လူနှစ်ယောက် သေဆုံးသွားပြီးကေ တစ်ယောက်စွာ MD Roni 17 နှစ်နန့် နောက်တစ်ယောက်ကိုတော့ နာမည် မသိရသေးလို့ ဆိုပါရေ။ P2B ပရိဘောဂစက်ရုံ၏ ပြည်သူ့ဆက်ဆံရေးအရာရှိ Aryan Islam က လျှပ်စစ်ဝါယာ ရှော့ကြောင့် မီးလောင်ရစွာ ဖြစ်နေကြောင်း ပြောပြခရေလို့လည်း သိရှိရပါရေ။ နောက်ဆုံးရ ပြည်တွင်းသတင်းနန့် ဒေသတွင်းသတင်းတိကို တင်ဆက်ပေးခစွာ ဖြစ်ပါရေ။ ကျွန်တော် ထွန်းစံဦးပါ။ ဆက်လက်ပြီးကေ နောက်ဆုံးရ နိုင်ငံတကာနန့် အားကစားသတင်းတိကို မစံသိန်းနုက ပြောပြပေးထားပါရေ။ သာရီစွာပါ။ တောင်အာဖရိကမှာ ရေကြီးရေအတွက် 10 ယောက်သေဆုံး၊ ရာနဲ့ချီ အိုးမဲ့အိမ်မဲ့ ဖြစ်ဆိုတဲ့ သတင်းကို တင်ဆက်ပေးချင်ပါရေ။ တောင်အာဖရိကအရှေ့ဘက် ကမ်းရိုးတန်းမြို့တစ်ဝိုက်မှာ ရေကြီးနေရေးအတွက် လူ 10 ယောက်ထက်မနည်း သေဆုံးပြီးကေ ရာနဲ့ချီလို့ အိုးမဲ့အိမ်မဲ့ ဖြစ်ရရေလို့ နိုင်ငံပိုင်မီဒီယာတိက 10 ရက်နေ့ သတင်းမှာ ဖော်ပြထားပါရေ။ ရေမြောင်းနေရေး အဝေးပြေးလမ်းမကြီးတိမှာ မော်တော်ကားတိစွာ ရေစီးကောက်တိကို ကျိုးစွာပြောင်စွာ ဖြတ်ကျော်နေစွာတိ မြို့အပြင်ဘက်က အလွတ်သဘော အခီရှနေထားရေ သင်္ဘောကားတိမှာ အိမ်ရာနဲ့ချီပနာ မျောပါလာရေလို့လည်း သတင်းတိမှာ ဖော်ပြထားပါရေ။ လူ 1 သန်းခွဲလောက် နေထိုင်ရေ နိုင်ငံအရှေ့ဘက်ကမ်းရိုးတန်းတစ်လျှောက် ရာသီဥတု ပြောင်းလဲမှုကြောင့် ဆိုးဝါးရေ ရေကြီးမှုတိနန့် မိုးခေါင်မှုတိကို ဖြစ်ပေါ်စေရေး အကြောင်းရင်းလို့ သိပ္ပံပညာရှင်တိက တင်ပြဟိနေကြပါရေ။ 2019 ခုနှစ်မှာ သဘာဝပတ်ဝန်းကျင် ထိန်းသိမ်းရေးဌာနက ရာသီဥတု ပြောင်းလဲမှုနန့် လိုက်လျောညီထွေဖြစ်အောင် လုပ်ဖို့ ရာသီဥတု ဘေးအန္တရာယ်တိကို ပိုလို့ ရင်အောင် တုံ့ပြန်ဖို့နန့် ဒုက္ခသည်တိကို ပြန်လည်ထူထောင်ဖို့အတွက် ကြိုတင်ပြင်ဆင်မှုတိ အားကောင်းလာအောင် အစီအစဉ်တိ ရေးဆွဲခပါရေ။ ဆက်လက်ပြီးကေ ဥရောပမှာ ဟာရီကိန်း အိုင်ဒန် ရေကြီးမှုကြောင့် 2021 ခုနှစ်အတွက် ကုန်ကျစရိတ် အများဆုံး ဖြစ်ဆိုတဲ့ သတင်းကို တင်ဆက်ပေးချင်ပါရေ။ အမေရိကန်နိုင်ငံ လူဝီစီယါနာပြည်နယ်မှာ ဟာရီကိန်း အိုင်ဒန်ကြောင့် ပျက်စီးဆုံးရှုံးမှုတိနန့် ဥရောပ ရေကြီးမှုတိကြောင့် 2021 ခုနှစ်မှာ သဘာဝဘေးအန္တရာယ်အတွက် စရိတ်အကြီးဆုံး နှစ်တိထဲက တစ်ခု ဖြစ်ရေလို့ ပြန်လည်အာမခံကုမ္ပဏီ Magnitsky က တနင်္လာနေ့မှာ ပြောကြားခပါရေ။ ရေကြီးမှုကြောင့် ကုန်ခရေနှစ်က အာမခံဆုံးရှုံးမှုတိ သုံးပုံတစ်ပုံကျော်စွာ ADL ဒေါ်လာ 36 ဘီလီယံနန့် ဂျာမနီအနောက်ပိုင်း ဘယ်လ်ဂျီယံနန့် နယ်သာလန် ဒေါ်လာ 13 ဘီလီယံ ကုန်ကျခစွာ ဖြစ်ပြီးကေ ဟာရီကိန်း ဟာဘရီ အမ်မာနန့် မာရီယာစွာ အမေရိကန်တိုက်ကို ဝင်ရောက်တိုက်ခိုက်ခရေအတွက် 2017 ခုနှစ်ကုန်ပိုင်းမှာ ကုန်ကျစရိတ် ဒုတိယအများဆုံး ဖြစ်ရေပိုင် 2021 ခုနှစ်မှာ အာမခံဆုံးရှုံးမှု ဒေါ်လာ 120 ဘီလီယံအထိ ဟိရေလို့လည်း Magnitsky က ဆိုပါရေ။ ကုမ္ပဏီရဲ့ နှစ်ပတ်လည် အစီရင်ခံစာမှာ ကုန်ခရေနှစ်က ကမ္ဘာတစ်ဝန်း သဘာဝဘေးအန္တရာယ်ကြောင့် စီးပွားရေးဆုံးရှုံးမှု စုစုပေါင်း ကံဒေါ်လာ 280 ဘီလီယံစွာ 2011 ခုနှစ်ကုန်ပိုင်းမှာ စတုတ္ထအကြိမ်မြောက် ကုန်ကျစရိတ် အများဆုံး ဖြစ်ပြီးကေ ဂျပန်နိုင်ငံမှာ ငလျင်နန့် ဆူနာမီ တိုက်ခိုက်ခရေနှစ်လည်း ဖြစ်ပါရေ။ ဆက်လက်ပြီးကေ ဖားကန့်တွင်းကို စရော သွားနိုင်ဖို့အတွက် NLD စစ်ကြောင်း တိုက်ချုပ်ဆိုပြီး လစာလျှော့ယူဖို့ သဘောတူခဆိုတဲ့ သတင်းကို တင်ဆက်ပေးချင်ပါရေ။ ဘာစီလိုနာအသင်း၏ ကစားသမား Samuel Umtiti ရဲ့ အသင်းက ဖားကန့်တွင်းကို တရောင်းမှာ စရော သွားနိုင်ဖို့အတွက် ဘာစီလိုနာအသင်းနန့် စစ်ကြောင်း တိုက်ချုပ်ဆိုပြီး လုပ်ခလစာလျှော့ယူဖို့ သဘောတူခရေလို့လည်း သိရပါရေ။ Umtiti ရဲ့ လာလီဂါ၏ ဘဏ္ဍာရေး မျှတရေ ကစားနေစဉ် မျှတိနန့်အညီ ဖားကန့်တွင်းကို ဘာစီလိုနာအသင်းက မှတ်ပုံတင်ခွင့်ပြုနိုင်ဖို့အတွက် ဘာစီလိုနာအသင်း၏ 2026 ခုနှစ်အထိ စာချုပ်သက်တမ်းတိုးပနာ လစာလျှော့ယူဖို့ သဘောတူညီခစွာလည်း ဖြစ်ပါရေ။ ဘာစီလိုနာအသင်းရေ မကြာသေးခင်က မန်စီးတီးအသင်းက ဖားကန့်တွင်းကို ပေါင် 55 သန်းနန့် ခေါ်ယူနိုင်ခကေလည်း အသင်း၏ ငွေကြေးအခြေအနေတိကြောင့် အသင်းကို တရောင်းဝင် စရော မသွားနိုင်ခစွာလည်း ဖြစ်ပါရေ။ Umtiti ရဲ့ မကြာသေးခင်က နယူးကာဆယ်အသင်းကို ပြောင်းရွှေ့ဖို့ ချိတ်ဆက်မှုတိ ဟိခကေလည်း အခု ဘာစီလိုနာအသင်းနန့် စာချုပ်သစ် ချုပ်ဆိုနိုင်ခစွာလည်း ဖြစ်ပါရေ။ ယင်းအတွက် ဘာစီလိုနာအသင်းက Umtiti ကို ကျေးဇူးတင်ကြောင်း တရားဝင် ထုတ်ပြန်ခပါရေ။ ဘာစီလိုနာအသင်းရေ ဘဏ္ဍာရေး ပြဿနာတိနန့် ရင်ဆိုင်နေရလို့ လုပ်ခလစာ အများအပြား ပီးနေရရေ ကစားသမားတိကို လက်လွှဲနေရကြောင်းလည်း သိရပါရေ။ ဆက်လက်ပြီးကေ ရိုမာနန့်ပွဲမှာ ဒူးကောက်ထိုးလို့ ကွယ်လွန်လို့ ဂျူဗင်တက်စ် တိုက်စစ်မှူး Federico Chiesa စွာ စက်တင်ဘာလအတွင်း အနားယူရဖို့ ဟိဆိုတဲ့ သတင်းကို တင်ဆက်ပေးချင်ပါရေ။ ဂျူဗင်တက်စ်အသင်း၏ တိုက်စစ်မှူး Federico ဖေတီကို ချီဆာရေ တနင်္ဂနွေနေ့က ယှဉ်ပြိုင်ကစားခရေ ရောမအသင်းနန့် ဆီးရေ ပွဲစဉ်မှာ တစ်ဂိုး တစ်ဂိုးလတ် ကွဲလွားရေအတွက် စက်တင်ဘာလအထဲ အနားယူလိုက်ရဖို့ ဖြစ်ကြောင်း သိရပါရေ။ ချီဆာရေ ပွဲချိန် 32 မိနစ်မှာ ခြေလျှောကျခရာကနေ ဒဏ်ရာရဟိန်း လက်ခတ်စွာ ဖြစ်ပါရေ။ ဒဏ်ရာ အခြေအနေတိက ပြင်းထန်ရေအတွက် လပို့ရက်ပိုင်းမှာ ခွဲစိတ်ကုသဖို့လို့ ဆိုပါရေ။ ယင်းပွဲစဉ်မှာ ဂျူဗင်တပ်စ်က 4 ဂိုး 3 ဂိုးနန့် ရောမအသင်းကို အနိုင်ယူခတ်စွာလည်း ဖြစ်ပါရေ။ ရောမအသင်းအနေနန့် ဒုတိယပိုင်းအစမှာ ဂျူဗင်တပ်စ်အသင်းကို 3 ဂိုး 1 ဂိုးနန့် ဦးဆောင်နိုင်ခတ်ကေလေ ဂျူဗင်တပ်စ်အသင်းက ပွဲချိန် 80 မိနစ်ကနေ 87 မိနစ်အကြား 7 မိနစ်အတိုအတွင်းမှာ လူကာတယ်လီ၊ ကူလူဆက်စကီနန့် ဒီရှီကလီယိုရိုအေ ဆက်တိုက်ဂိုးတိနန့် အနိုင်ရဟိန်း လက်ခတ်စွာ ဖြစ်ပါရေ။ ဂျူဗင်တပ်စ်အသင်းရေ လက်ဟိန်း ဆီးရီးအေ အမှတ်ပေးဇယား အဆင့် 5 နေရာမှာ ရပ်တည်နေပြီးကေ ဇယားထိပ်က ဦးဆောင်နေကေ အင်တာမီလန်အသင်းနန့် 11 မှတ် ကွာဟပနာ တစ်ပွဲအပို ကစားထားပါသေးရေ။ နောက်ဆုံးရဟိန်းထားရေ နိုင်ငံတကာသတင်းတိနန့် အားကစားသတင်းတိကို တင်ဆက်ပေးခတ်စွာ ဖြစ်ပါရေ။ အကြောင်း စံသိန်းတို့ပါ။ Arakan Princess Media ၏ မိုးထားပိုင်းသတင်း ထုတ်လွှင့်မှုတိကို နားထောင်ခခဲ့ရစွာ ဖြစ်ပါရေ။ မိုးထားပိုင်းသတင်း အစီအစဉ်ကို ဒီမှာပင် အဆုံးသတ်ခွင့်ပြုပါ။ Arakan Princess Media က ထုတ်လွှင့်နေရေ အစီအစဉ်တိကို နေ့စဉ် မိုးထားပိုင်း 8 နာရီနန့် ညစာပိုင်း 8 နာရီ အချိန်တိမှာ Arakan Princess Media Facebook Page၊ YouTube၊ Telegram Channel၊ Website နန့် Google Podcast ရို့မှာ ဝင်ရောက်နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ ဝင်ရောက် download လုပ်ပနာ နားထောင်နိုင်ပါရေ။ Arakan Princess Media ကို အားပေးနားထောင်ခခဲ့တဲ့ အဖါရခိုင် ပြည်သူပြည်သားအပေါင်းအားလုံး ကိုယ်စိတ်နှစ်ဖြာ ကျန်းမာရွှင်လန်းပြီးကေ အာရက္ခပြည်ကြီး လွတ်မြောက်ရေးအတွက် အခုထက်ပိုလို့ ကြိုးပမ်းအားထုတ်နိုင်ကြပါစေကြောင်း ဆုမွန်ကောင်း တောင်းပေးလိုက်ပါရေ။ Arakan Princess Media ကို အားပေးရေအတွက် ကျေးဇူးအများကြီးတင်ဟိန်းပါရေ။ အကျန်က ရိုးလှသန္တာပါ။